କାଏଁଟା? ବାବୁରେ, ଗୁଟେ କଥା। ଆରେ, ଗୁଟେ ହାତେ ନାଇଁ ବାଜେ ତାଲି ରେ ସରମଲି। ତେତେଲ ପତ୍ର ଖୋଲି ଆମର ଦି ବହିନୀ ନୁର ଅଠ ମଠ। ଏଛେନ୍ ଗୁଟେ ପ୍ରଶ୍ନ କର୍ମା। ହଁ, ହଁ। ବାବୁରେ, ଏଟା ଫରମାସ ପ୍ରଶ୍ନଟେ। ହଁ, ଆମର ପବ୍ଲିକର ଗୁଟେ ଆଜ୍ଞା। ହଁ? ବେଲା ବି ହଉ ନାଇଁ ଯେ। 3 ବାଜୁ। ହଁ? ତୁଇ ଆଜି ଦେଖ ନ। ଖେଳ ଖେଳ ଏମିତି ଲଢ଼ ବଡ଼। ବାବୁରେ, ଆଗୋ ମାଇ ଗୋ, ମାଇ ଗୋ, ମାଇ ଗୋ, ତତେ ହେନ୍ତା ସୁନ୍ଦରୀ କିଏ କରିଛେ? ହ ଗୋ ମାଇ, ତମର ମା, ତମର କେନ୍ ମା ଏନ୍ତା ସେକିଥିଲା ଗୋ, ଏତ୍କି ସୁନ୍ଦରୀ କରିଛେ ତମକୁ? ହେଲେ ବେଲେ ତୁମେ ଗୁଟେ ପରଦୁଷ୍ଟିଆଟା ଗୋ ବାବୁ। ଘର ଦୁଷ୍ଟିଆ ହଉଥିଲି, ଘରେ ମତେ ପିଟି ପକାଲେ। ନା, ରହ ତ। ଆମେ କେଡ଼େ ସୁନ୍ଦରୀ ହଉ କି ଜାଣା ବି ହଉ। ହଁ, ହଁ। ତମର କାଏଁ ଗଲା ଯେ ତମର ଆଁଖ ନାରୀ ଫୁଟୁଛେ, ଆଁ? ଆମର ଆଁଖ ନାଇଁ ଫୁଟବା। ତମେ ସୁନ୍ଦରୀଟା ଯେ ସୁନ୍ଦରୀ ବଏଲେ କାଣା ଖରାପ ହେଲା? ନା, ନା, ରହ ତ। ନାଇଁ, ନାଇଁ, ତମକୁ କାଣା ଆମେ ମାନେ ହୁଡ଼ା ହୁଡ଼ି କରୁଛୁ? ନା, ହେଟା କଥା। ବାବୁରେ, ଆଗୋ ମାଇ ଗୋ, ମାଇ ଗୋ, ମାଇ ଗୋ, ତତେ ହେନ୍ତା ସୁନ୍ଦରୀ କିଏ କରିଛେ? କାଁ ହେଲା ଜି? ବାବୁରେ, ହେ ତୁମର ଡେବ୍ରି ନାକର ନଥଟା ତୋର ମନେ ଦିଶୁଛେ। ହେ ତୋର କୁଚକୁଚିଆ କଲିଆ ବାଲ ଗୋ ଗଜରା ମାନୁଛେ। ହେ ତୁମର କୁଚକୁଚିଆ କଲିଆ ବାଲ ଗୋ ଗଜରା ମାନୁଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ହେନ୍ତା ସୁନ୍ଦରୀ କିଏ କରି? ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ହେନ୍ତା ସୁନ୍ଦରୀ କିଏ କରିଛେ? ଗୋ ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ହେନ୍ତା ସୁନ୍ଦରୀ କିଏ କରିଛେ? ତୁମର କୁଚକୁଚିଆ କଲିଆ ବାଲ ଗୋ ଗଜରା ମାନୁଛେ। ତୁମର କୁଚକୁଚିଆ କଲିଆ ବାଲ ଗୋ ଗଜରା ମାନୁଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ହେନ୍ତା ସୁନ୍ଦରୀ କିଏ କରିଛେ? ଆର୍ ତମକୁ ଦେଖି ଈଶ୍ୱର ଆଜ୍ଞା ମନ କରୁଛେ। ଆର୍ ତମକୁ ଦେଖି ଈଶ୍ୱର ବାବୁ ଗୋ ତମକୁ ଲାଇନ ମାରୁଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ହେନ୍ତା ସୁନ୍ଦରୀ କିଏ କରିଛେ? ବାବୁରେ ତାରାମଣି, ଏଛେନ୍ କେନ୍ତା ମତରେ ପ୍ରଶ୍ନଟେ ଯିବା। ଆଗୋ ତୁମେ ଗଲ ଯମୁନା, ମାଇ ଗୋ, ମୁଇଁ ବି ଗଲି ଯମୁନା। ମତେ କାହେ ଗଲା? ଆଗୋ ତୁମର ଆମର ଭାବ ଦେଖି କରି ଆମକୁ ବିହା କରି ଦେଲେ ବ୍ରହ୍ମା। ହଁ, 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 କାଁ ହେଲା? ବାବୁରେ, ତୁମେ ଯାଇଥିଲ ଗାଧି ହଏ। ଯମୁନାକେ। ହଁ। ବୁଝିଲ? ହଁ। ମୁଇଁ ଯାଇଥିଲି ଗାଦା ମୁର୍ ଚରେଇ। ହଁ। ହେନ୍ ଯମୁନା ଖଣ୍ଡିରେ ଛାଡ଼ି ଦେଇଥାଁ। ହଏ, ହଏ। ଆର୍ କଦମ ତଲେ ଥାଁ। ହଁ। ବାବୁରେ, ଇ ସମୟରେ ବ୍ରହ୍ମା ଦେଖିଦେଲେ, ତୁମର ଆମର ଲଭ ଦେଖିଦେଲେ ବା ତୁମର ଆମର ଭାବ ଦେଖିଦେଲେ। ହଁ। ହଁ, ଆର୍ ବ୍ରହ୍ମା ଆମକୁ ବିହା କରିଦେଇଥିଲେ। ହଏ, ହଏ। ଆଗୋ ତୁମେ ଗଲ ଯମୁନା, ମାଇ ଗୋ, ମୁଇଁ ବି ଗଲି ଯମୁନା। ଆଗୋ ତୁମର ଆମର ଭାବ ଦେଖି କରି ଆମକୁ ବିହା କରିଦେଲେ ବ୍ରହ୍ମା। ବିହା ତ କଲେ, କଲେ। ହଁ, ହଁ। ବିହା କଲା ପରେ କାଣା ହେସି କହ ତ? ବିହା ହେଲା ପରେ? ହଁ, ହଁ। ଦେଖ ରେ ନନି, ବିହା ହେଲା ପରେ ଆର୍ କାଣା? ହଁ। ବିହା ହେଲା ପରେ ଭୁଜି ଭାତି କରସନ୍। ହଁ। ଭୁଜି ଭାତି କରସନ୍, ଭୁଜି ଭାତି ଲୋକ୍ ବାକ୍ ଖାଏସନ୍। ଆର୍ ଭୁଜି ଭାତି ଖାଇ ସାରଲା ପରେ କାଣା ହେସି? ଭୁଜି ଭାତି ଖାଇଲା ପରେ? ହଁ, ହଁ। ଏ ନନି, ହଁ। ଏ ଭକୁଆ ପିଲା ଟିକେ ଅଛି। ହଁ। ଭୁଜି ଭାତି ଖାଇଲା ପରେ ହେନେ ଖାଲି ବସି ଖାଏସନ୍ କାଁ? ହଁ। ଭୁଜି ଭାତି ଖାଇସାରଲେ ଯିଏ ଯାହାର ଘରକେ ଉଠିକରି ଯାଏସନ୍। ଉଠିକରି ଗଲେ କାଁ? ଯିଏ ଯାହାର ଘରକେ ଯାଇ ସାରଲା ପରେ କାଣା ହେସି? କାଁ ହେସି? ହଁ, ଆଗୋ ସେ ମଧୁଶଯ୍ୟା ଦିନର କଥା ମନେ ପଡୁଛେ। ଏ ତୋର ମଧୁଶଯ୍ୟା ଦିନର କଥା ମନେ ପଡୁଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ହେନ୍ତା ସୁନ୍ଦରୀ କିଏ କରିଛେ? ହେ ତୋର ଲାଲ ଟହ ଟହ ଗାଲ ଦୁଇଟା ବନେ ଦିଶୁଛେ। ହେ ତୋର ଲାଲ ଟହ ଟହ ଚଣ ଦୁଇଟା ବନେ ଦିଶୁଛେ। ମାଇ ଗୋ ଲୁଭ ଲାଗୁଛେ, ମାଇ ଗୋ ଲୁଭ ଲାଗୁଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ହେନ୍ତା ସୁନ୍ଦରୀ। ବାବୁରେ, ମୋର ମାଉସୀ ତ ଆଘ ଛେକି ଏସନ୍। ହଁ, ଆଗୋ ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ହେନ୍ତା ସୁନ୍ଦରୀ କିଏ କରିଛେ? ଗୋ ମାଇ ଗୋ, ମାଇ ଗୋ, ମାଇ ଗୋ, ତତେ ହେନ୍ତା ସୁନ୍ଦରୀ କିଏ କରିଛେ? ବାବରେ ତାରାମଣି, ଇନେ ଗୁଟେ କଥା ଅଛେ। ହଁ, ହଁ। କାଣା ଅଛେ? କାଣା? ମୋର ମାମୁଁ ଚନ୍ଦ୍ରସେନକେ ତମେ ବିହା ହେଇଥିଲ। ହଁ। ବିହା ହେଇଥିଲ? ହଁ। ତାପରେ ତମକୁ ଆର୍ ମତେ କିଏ ବିହା କରିଥିଲା? ହଁ। ବ୍ରହ୍ମା ବିହା। ବ୍ରହ୍ମା ବିହା କରିଥିଲେ। ହାଁ? ହଁ। ତ ବିହା ତ କରିଥିଲେ। ତମେ କେତେ ଲୋକ ବିହା ହେଲ? ହଁ। ମତେ ବି ବିହା ହେଲ, ହଁ। ବା କୃଷ୍ଣଙ୍କୁ ବିହା ହେଲେ, ହଁ। ଏବଂ ଚନ୍ଦ୍ରସେନାକୁ ବିହା ହେଲେ। ହଁ। ହେଲେ ଗୁଟେ କଥା। କାଣା ବାବୁ? କାଣା ହେଇଛେ? କାଣା ହେଇଛେ? ହାଁ? ହଁ। ଆଗୋ କେଡ଼େ ହିନିମାନ ଗୋ ତୋହର କରମ। ମାଇ ଗୋ, ବାବୁରେ, ଆମେ ଛୁଆ ବେଲେ କେତେ ଭାବ, କେତେ ପ୍ରେମ, କେତେ ସ୍ନେହ ଶ୍ରଦ୍ଧା। ହଁ। ମୋର୍ ରାଧା ମାଇ ଯଦି ଯମୁନାକେ ଯଦି ଯାଉଥିବେ କାହିଁ ପାନ୍ ନେଇ, ମୁଇଁ ଗାଦାମୁର ହେଲେ ଧରିକି ଯାସି, ମୁଇଁ ଆର୍ କାହିଁ ବାହାନାରେ ହେଲେ ଯାସି, ବୁଲି ହେଲେ ଯାସି। ଆମ ଏତେ ଲଭ୍ ଥିଲା। ହଁ। ହେଲେ ଛୁଆ ଦିନୁ ତ ଏତେ ଆମେ ଭଲ ପୁଆପୁଇ ହେଇଥିଲା। ହଁ। ବଡ଼ ହେଲାକେ ମୋର୍ ରାଧା ମାଇ ମତେ ପାସରି ଦେଲେ ଜାଣିଛୁ? ହଁ, ହଁ, ହଁ। ମତେ କାଁ ବୋଲେ ଜାଣିଛୁ? ହେ ପିଲା କୁଲିଆଟା ଗୁଟେ ବଇଲେ ଆର୍ ମତେ ବାନିଲେ। ମତେ ବାନିଲେ ଆର୍ କାହାକେ ବିହା କଲେ? କାହାକେ ବିହା ହେଲେ ମୋର୍ ରାଧା ମାଇ? ଆଗୋ କେଡ଼େ ହିନିମାନ ଗୋ ତୋହର କରମ। ଧନରେ ତୁଇ ଚନ୍ଦ୍ରସେନା ବିବାହ ହେଲୁ। ଏ ବାଡ଼ି, ହଲା, ଇମାନେ ତ ଛୁଆ ଦିନେ ବିବାହ ହେଇଥିଲେ, ବିହା ହେଇଥିଲେ। ବଡ଼ ହେଲାକେ ମୋର ବାପା ମା ମତେ ବିହା କରିଦେଲେ। ନା, ନା, ତମର ଲାଗି ଯୁଗି ରହିଥିତି କାଁ? ନାଇଁ, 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 ନାଇଁ। ଆମେ ଏତେ ଭଲ ପାପୁଇ ହେଇଥିଲା, ପାସରି ଦେଲ ଗୋ ଧନମାଲି। ହେଁ, ଯେ ଚନ୍ଦ୍ରସେନାକେ ବିହା ହେଲ। ନା, ବିହା ଥିଲେ ବନି। ହ୍ୟାଲୋ, ମୁଇଁ ବଡ଼ ହେଲାକେ ମୋର ବାପା ମା ଚନ୍ଦ୍ରସେନାକେ ବିବାହ କରିଦେଲେ। ହଁ। ଓହୋ, ତମର ବାପା ମା କହେଲେ ଯେ ବିହା ହେଇଦେଲ। ହଁ। ଆର୍ ତମର ବାପା ମା ମତେ କହିଥିଲେ, ତମକୁ କହିଥିଲେ ଯେ ହେ ଯମୁନାରେ ଯେନ୍ ମତେ ଲାଇନ ମାରୁଥିଲ କହିଥିଲେ? ବାବରେ, ଆଗୋ କେଡ଼େ ହିନିମାନ ଗୋ ତୋହର କରମ, ଧନରେ ଚନ୍ଦ୍ରସେନା ବିବାହ ହେଲୁ। ଆର୍ ନପୁଂସକ ଗୁଟେକେ ବିହା ହେଇକରି, ମାଇ ଗୋ, ତୁଇ ଛୁଆ ପିଲା ନାଇଁ ପାଏଲୁ। ଦେଖୁଛ କାଁ, ଦେଖୁଛ କାଁ? ଦେଖୁଛ, ଟପ୍ କରି ଛୁଆ ପିଲା କଥା ଉଘେଇ ଦଉଛ ନା? ବାବରେ, ହେଲେ ଗୁଟେ କଥା, ହଁ। ଆଗୋ କେଡ଼େ ହିନିମାନ ଗୋ ତୋହର କରମ, ଧନରେ ଚନ୍ଦ୍ରସେନା ବିବାହ ହେଲୁ। ଆରେ ନପୁଂସକ ଗୁଟେକେ ବିହା ହେଇକରି, ଧନରେ ପୁଅ ଝିଅ ନାଇଁ ପାଏଲୁ। ଆଗୋ ବନ୍ଧ୍ୟା ବୋଲି କରି ତତେ କହେଲେ ଗୋପେ। ଆର୍ ବନ୍ଧ୍ୟା ବୋଲି କରି ତତେ କହେଲେ ଗୋପେ, ମାଇ ଗୋ କହେଲେ ଗୋପେ। ମାଇ ଗୋ, ମାଇ ଗୋ, ତତେ ହେନ୍ତା ସୁନ୍ଦରୀ କିଏ କରିଛେ? ଏ ତୁମର ଡେବିରି ଗାଲର, ଏ ତୁମର ଡେବିରି ଗାଲର ମଝା ମଝା ରାଶି ଚିହ୍ନାଟେ। ଏ ତୁମର ଡେବିରି ଗାଲର ମଝା ମଝା ରାଶି ଚିହ୍ନାଟେ। ଏ ତୁମର ଲାଟ ହଟ, ଏ ତୁମର ଲାଟ ହଟ ଚଣ ଦୁଇଟା ବନ ଦିଶୁଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ତତେ ହେନ୍ତା ସୁନ୍ଦରୀ କିଏ କରିଛେ? ଏ ବନି ରତନ, ହ୍ୟାଲୋ, ଇମାନେ ଇହାଦେ କହୁଥିଲେ ଛୁଆ ଦିନେ ମୁଇଁ କେତେ ଲଭ୍ କରୁଥିଲା ବୋଲୁଥିଲି। ଯିଏ ଯାହାକେ ଭଲ ପାଉଥିସି, ଏତେ ଲୋକଙ୍କର ଭିତରେ ଏନ୍ତା ସଭା ମଧ୍ୟରେ ତମେ ବନ୍ଧ୍ୟା କି ବିଟପି ବୋଲି ପଚାରିସ କହିଲ? ବାବରେ, ଏନ୍ତା କଥା ମାନେ ଯିଏ ଯାହାକେ ଭଲ ପାଇଥିସି, ହେଁ, ଏତ୍କି ବେଲକୁ ମତେ ସକାଲୁ ବେଲବୁଡ଼ାନୁ ଡକେଇ ଦେଲ ନ, ଆର୍ ମୁଇଁ ଇନେ ଗରମରେ ସିଝି ଗଲି ନ, ଆର୍ ତମେ ଭିତରେ ଯେ କୁଲର ଲଗେଇ ଶୁଇଛ। ହେଟା ତମକୁ ଭଲ ଲାଗୁଛେ? ବାବରେ, ତ ତେଣୁକରି ତାର ଅର୍ଥ ହେଲା, ଯେହେତୁ ରାଧା ଚନ୍ଦ୍ରସେନାକେ ବିହା ହେଲେ, ତ ଚନ୍ଦ୍ରସେନା ନପୁଂସକ। ତାଙ୍କର ଔରସରୁ କୌଣସି ପୁତ୍ର ସନ୍ତାନ ଜନ୍ମ ନାଇଁ ହୁଏ। ବୁଝିପାରୁଛ? ତ ତାର ତମେ ବନ୍ଧ୍ୟା ହେଇଥିବ। ଯେହେତୁ ଚନ୍ଦ୍ରସେନା ନପୁଂସକ, ତାଙ୍କର ବ୍ରହ୍ମରୁ କୌଣସି ପୁତ୍ର ସନ୍ତାନ ଜନ୍ମ ନା ହୁଏ ବା ତାଙ୍କର ଅଙ୍ଗ ସଙ୍ଗ ନା ହେଇକରି ତମେ କୌଣସି ପୁତ୍ର ସନ୍ତାନ ନାଇଁ ପାଇଥିବ। ତେଣୁକରି ତମେ ବନ୍ଧ୍ୟା। ଆର୍ ଯଦି ବି ପିଲା ଛୁଆ ପାଇଛ, ତାହେଲେ ବିଟପି। ଇ ଦୁଇ ଭିତରୁ ତମେ କେନ୍ଟା କହ? ଯଦି ପିଲା ଛୁଆ ପାଇଛ, ବିଟପି। କାହିଁକି? ଚନ୍ଦ୍ରସେନା ନପୁଂସକ। ହେଲା, ଆର୍ ଯଦି ପିଲା ଛୁଆ ନାଇଁନ, ତାହେଲେ ତମେ ବନ୍ଧ୍ୟା। ତମେ ବନ୍ଧ୍ୟା ନା ବିଟପି? ଇ କଥା ମତେ କହିବ। କହ ଗୋ। ବାବୁରେ। ଆଗୋ ଯଦି ପିଲା ଛୁଆ ପାଇଛ ସଜନୀରେ, ଆର୍ ତାହେଲେ ହେଲ ବିଟପି। ଆଗୋ ବନ୍ଧ୍ୟା କି ବିଟପି ଗୋ କହ ରସବତୀ, ଧନରେ ଶୁଣିବେ ସଭାନର। ଆଗୋ ପୁରାଣେ ପ୍ରମାଣ ଦେଣ କହିବୁ, ମତ ଶୁଣିବାକୁ ମନ ମୋର। ଆଗୋ ରସେଇ ବସେଇ ଗୀତେ ବିପି ଲେଖିଛେ। ଏ ତତେ ରସେଇ ବସେଇ ଗୀତେ ବିପି ଲେଖିଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ତତେ ହେନ୍ତା ସୁନ୍ଦରୀ କିଏ କରିଛେ? ମାଇ ଗୋ, ମାଇ ଗୋ, ମାଇ ଗୋ, ତତେ ହେନ୍ତା ସୁନ୍ଦରୀ କିଏ କରିଛେ? ଆର୍ ତମକୁ ଦେଖି ଈଶ୍ୱର ଆଜ୍ଞା ମନ କରୁଛେ, ଆର୍ ତମକୁ ଦେଖି ଈଶ୍ୱର ବାବୁ ଗୋ ଲୋଭ କରୁଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ତତେ ହେନ୍ତା ସୁନ୍ଦରୀ କିଏ କରିଛେ? ଏ ତୁମର କୁଚକୁଚିଆ କଲିଆ ବାଲ ଗୋ ଗଜରା ସାଜିଛେ। ଏ ତୁମର କୁଚକୁଚିଆ କଲିଆ ବାଲ ଗୋ ଗଜରା ମାନୁଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ତତେ ହେନ୍ତା ସୁନ୍ଦରୀ କିଏ କରିଛେ? ବାବୁରେ, ଇଟା ଆମର ପ୍ରଶ୍ନ ରହେଲା। କାଣା ରହେଲା? ହଁ। ହଁ, ଯଦି ରାଧା କୌଣସି ସନ୍ତାନ ଜନ୍ମ ହେଇଥିବେ, ହଁ, ତାହେଲେ ବିଟପି ହେବେ। ଆର୍ ଯଦି ରାଧା ସନ୍ତାନ ଜନ୍ମ ନାଇଁ କରି, ତାହେଲେ ବନ୍ଧ୍ୟା ହେଇଥିବେ। ତାହେଲେ ତମେ ଇ ଭିତରୁ କେନ୍ଟା କହ? ଯଦି ଜନ୍ମ କରିଛ, ତାହେଲେ ବିଟପି ହେଇଥିବ। ଯଦି ଜନ୍ମ ନାଇଁ କରି, ତାହେଲେ ବନ୍ଧ୍ୟା ହେଇଥିବ। ଇ ଦୁହି ଭିତରୁ କେନ୍ଟା ମତେ କହ? ହଁ, ହଁ, ହଁ। ମୋର ରସ। ହଁ। ବାବୁରେ। ହଁ। ନାଇଁ। ଆଜି ଆମର ଈଶ୍ୱର ଆଜ୍ଞା ଖାଇବାକେ ଦେଇଥିଲେ। ହଁ। ଦେଖିଛ? ଦେଖିଛ? ଈଶ୍ୱର ଆଜ୍ଞା। ହଁ। ଉପରେ, ବିଲ୍ଡିଂ ଉପରେ। ମିର୍ଚାକେ ଦେଖିଛୁ, ମିର୍ଚା? ଢେମା ଢେମା ମିର୍ଚା। ହେ, ମିର୍ଚା ଯଦି ପାଚିଗଲା, ତାର ଅବସ୍ଥା କାଣା ହେସି ଜାନିଛ? ପୁରା। ଆଁ? ହଁ। ଆମକୁ ଠରକା ଦେଖଉଥିଲେ। ହେ, ମିର୍ଚା ଯଦି ପାଚିଗଲା, ହଁ, ପାଚିଗଲା ଶୁଖି ଯାସି। ଶୁଖିଗଲା କାଣା ହେସି? ବାବୁରେ, ସେରକେଟି କରି ପଚେଇ କରି ଏବାର ପଚେଇ ହେଇଯାସି। ଦେଖେଇ ଦେଲୁ। ମିର୍ଚା ଅବସ୍ଥା ଯେନ୍ତା, ହଁ, ତମର ଅବସ୍ଥା ମାନେ ବି ହେନ୍ତା ହେଲା। ଏ ବଡ଼ି, ତାହେଲେ କହିଦେମା। ତାହେଲେ ମନ ଦେଇକରି ଶୁଣୁଥ ଗୋ ବାବୁ। ମନ? ହଁ। ତମକୁ ଦେଖଲା ବେଲୁ ମୋର ମନଟା ଦେଇଦେଲି ନ। ହେଲା? ତମେ ସିନା ମାଇ ଗୋ, ତମେ ସିନା ବୁଝି ନା ପାର ମୋର କଥା। ମୋର ହୃଦୟକେ ତମେ ଚିହ୍ନି ନାଇଁ ପାର ଗୋ ମାଇ। ମୁଇଁ ନାହେଲେ ତମକୁ ଦେଖଲା ବେଲୁ ମନଟା ଦେଇ। ଏ ରବି, ତାହେଲେ କହିଦେମା ନାଇଁ କା? ଶୁଣି ଯା, ଶୁଣି ଯା ହରି, ଶୁଣି ଯା, ଶୁଣି ଯା ହରି, ଇ ପୁରାଣ ରୀତି ଗୋ, ପୁରାଣ ରୀତି। ଶୁଣି ଯା, ଶୁଣି ଯା ହରି, ପୁରାଣ ରୀତି। ଆରେ ନୁହଇ ମୁଁ ବନ୍ଧ୍ୟା କିବା, ହେ ନୁହଇ ମୁଁ ବନ୍ଧ୍ୟା କିବା, ହେ ନୁହେଁ ବିଟପି ଗୋ, ନୁହେଁ ବିଟପି। ଶୁଣି ଯା, ଶୁଣି ଯା ହରି, ପୁରାଣ ରୀତି। ହେ ଶୁଣି ଯା, ଶୁଣି ଯା ହରି, ପୁରାଣ ରୀତି। ହେ ନୁହଇ ମୁଁ ବନ୍ଧ୍ୟା କିବା, ହେ ନୁହଇ ମୁଁ ବନ୍ଧ୍ୟା କିବା, ହେ ନୁହେଁ ବିଟପି ଗୋ, ନୁହେଁ ବିଟପି। ହେ ଶୁଣି ଯା, ଶୁଣି ଯା ହରି, ପୁରାଣ ରୀତି। ହେ ଶୁଣି ଯା, ଶୁଣି ଯା ହରି, ପୁରାଣ ରୀତି। ଏ ବନି। ବାବୁଆ। କାଁ ହେଲା ଜାନିଛ? କାଁ ହେଲା ଲୋ? ତମର ଦାଦାକେ ଚନ୍ଦ୍ରସେନାକେ ବିହା ହେଲି। ହଁ, ହଁ। ଆରୁ ଏଡ଼େ ନିନ୍ଦା ଅପମାନ ପାଉଛେ ଲୋ ବନି। ଇ ଚନ୍ଦ୍ରସେନା ବିଭା ହେଲି ଗୋ। ଏ ଚନ୍ଦ୍ରସେନା ବିଭା ହେଲି, ପୁଅ ଝିଅ ନ ପାଇଲି, ପୁଅ ଝିଅ ନ ପାଇଲି। ଏ ଚନ୍ଦ୍ରସେନା ବିଭା ହେଲି, ପୁଅ ଝିଅ ନ ପାଇଲି, ପୁଅ ଝିଅ ନ ପାଇଲି। ତେଣୁ ମତେ ବନ୍ଧ୍ୟା ବୋଲି, ତେଣୁ ମତେ ବନ୍ଧ୍ୟା ବୋଲି କହନ୍ତି ଗୋପୀ ଗୋ, କହନ୍ତି ଗୋପୀ। ଶୁଣିଛ, ଶୁଣିଛ ହରି ପୁରାଣ ରୀତି। ଶୁଣିଛ, ଶୁଣିଛ ହରି ପୁରାଣ ରୀତି। ଏ ବନି, ଯେତେବେଲେ ଗୁଟେ ବନ୍ଧ୍ୟା, ବନ୍ଧ୍ୟା ବୋଲି ସମସ୍ତେ ଅପମାନ କଲେ ଲୋ ବନି। ଏ ବନି, ଇ ପାଇଲି ଏ ଅପଖ୍ୟାତି ଗୋ। ପାଇଲି ଏ ଅପଖ୍ୟାତି, ତୁମକୁ କରିଲି ତୁତି ବା, ତୁମକୁ କରିଲି ତୁତି। ପାଇଲି ଏ ଅପଖ୍ୟାତି, ତୁମକୁ କରିଲି ତୁତି ବା, ତୁମକୁ କରିଲି ତୁତି। ଏକ ଶୁଣୁ ପାରିକର, ଏକ ଶୁଣୁ ପାରିକର। ଏ କୋଟି ପ୍ରଣତି ଗୋ, କୋଟି ପ୍ରଣତି। ଶୁଣିଛ, ଶୁଣିଛ ହରି ପୁରାଣ ରୀତି। ଶୁଣିଛ, ଶୁଣିଛ ହରି ପୁରାଣ ରୀତି। ଏ ବନି, ଇ ବନ୍ଧ୍ୟା ଦୋଷରୁ ମୁକ୍ତ କର ବୋଲି ତାହାକୁ ଯେତେବେଲେ ମୁଁ ତୁଷ୍ଟି କଲି ଲୋ ବନି, ତାହାକୁ ମୁଁ ସୁମରଣା କଲି। ହରି, ମତେ ଇ ବନ୍ଧ୍ୟା ଦୋଷରୁ ମତେ ମୁକ୍ତି କର ବୋଇଲେ ତାହାକୁ ଯେତେବେଲେ ମୁଁ ତୁଷ୍ଟି କଲି, ଇ ମାନେ କେନ୍ତା କଲେ ଜାନିଛ? ଓ ବାବୁ ଗୋ। ମାଇ ଗୋ। ତୁମେ ପ୍ରସନ୍ନ ହୋଇଲ ଗୋ। ତୁମେ ପ୍ରସନ୍ନ ହୋଇଲ, କୁଞ୍ଜବନକୁ ଡାକିଲ ବା, କୁଞ୍ଜବନକୁ ଡାକିଲ। ତୁମେ ପ୍ରସନ୍ନ ହୋଇଲ, କୁଞ୍ଜବନକୁ ଡାକିଲ, କୁଞ୍ଜବନକୁ ଡାକିଲ। ସେହିଠାରେ ରାସୋତ୍ସବ, ସେହିଠାରେ ରାସୋତ୍ସବ। ରସରେ ମାତି ଗୋ, ରସରେ ମାତି। ଶୁଣିଛ, ଶୁଣିଛ ହରି ପୁରାଣ ରୀତି। ଶୁଣିଛ ହରି ପୁରାଣ ରୀତି। ଇମାନେ ସେଦିନ ପ୍ରସନ୍ନ ହେଲେ। ଆସଲେ ଆର୍ କୁଞ୍ଜବନକେ ଡାକଲେ ଲୋ ବନି। ହେ କୁଞ୍ଜବନର କଥା ଏତେ ଦେଲେ ଲୋ ବନି। ମତେ କେନ୍ତା ଲାଗି ଯାଏସି ଜାନିଛ? ସେ କୁଞ୍ଜବନରେ ସେଦିନ କାଁ ହେଲା ଜାନିଛ? ଏ ନନୀ, ସେଦିନ ମୁଁ ଗର୍ଭବତୀ ଗୋ। ସେଦିନ ମୁଁ ଗର୍ଭବତୀ ଗୋ। ସେଦିନ ମୁଁ ଗର୍ଭବତୀ ହୋଇଲି ହେ ଶ୍ରୀପତି ବା, ହୋଇଲି ହେ ଯଦୁପତି। ହେ ବନି, ମତେ ସେଦିନ ସେ କୁଞ୍ଜବନକେ ଡାକଲେ। ଆରେ କୁଞ୍ଜବନର ରତି କ୍ରୀଡ଼ା କଲେ, ସେଦିନ କାଁ ହେଲା ଜାନିଛ? ସେଦିନ ମୁଁ ଗର୍ଭବତୀ ଗୋ। ସେଦିନ ମୁଁ ଗର୍ଭବତୀ ହୋଇଲି ହେ ଶ୍ରୀପତି ବା, ହୋଇଲି ହେ ଯଦୁପତି। ହେଲେ ମାରୁଛି ମହେନ୍ଦ୍ର, ହେଲେ ମାରୁଛି ମହେନ୍ଦ୍ର। ପୁତ୍ର ଦୁଇଟି ଗୋ, ପୁତ୍ର ଦୁଇଟି। ଶୁଣିଛ, ଶୁଣିଛ ହରି ପୁରାଣ ରୀତି। ଶୁଣିଛ, ଶୁଣିଛ ହରି ପୁରାଣ ରୀତି। ଏ ବନି, ସେ ମୋର୍ ପୁତ୍ରମାନଙ୍କର ଦୁଇଟା ପୁତ୍ର ଜନ୍ମ ହେଲେ, ସେଟା ମାରୁଚି ଏବଂ ମହେନ୍ଦ୍ର। ହେଲେ ସେ ପିଲାମାନଙ୍କୁ ମାନେ କେନ୍ତା କଲେ ଜାନିଛ? ଏ ବନି, ଆମେ ତ ମାନ୍ୟର ମାଇ ଭଞ୍ଜା। ଆର୍ ଇମାନେ ସଂସାରେ ମାନେ ଥିଲେ, ଲୋକେ ଜାନଲେ କାଁ ବଲବେ ବଏଲେ। ଆର୍ ଇ କପଟିଆ କୃଷ୍ଣ କେନ୍ତା କଲେ ଜାନିଛ? ଏ ବନି, ହେ ଦିନର କଥା ଦେଲେ ମତେ କେନ୍ତା କେନ୍ତା ଲାଗି ଯାଏସି ଜାନିଛ? ଏ ବନି, ସେ ମୋର୍ ଦୁହି ଛୁଆ କେଡ଼େ ରା ରା ହେଇ କାନ୍ଦୁଥାନ୍। ଆର୍ ଇମାନେ କାଁ କଲେ ଜାନିଛ? ମୋ କୋଳରୁ ତାଙ୍କୁ ନେଇ ଗୋ, ସଂହାର କଲ ମାଧଇ ବା, ସଂହାର କଲ ମାଧଇ। ଏ ମୋ କୋଳରୁ ତାଙ୍କୁ ନେଇ ସଂହାର କଲ ମାଧଇ ଗୋ, ସଂହାର କଲ ମାଧଇ। ଏମାନେ ସଂସାରେ ଥିଲେ, ଏମାନେ ସଂସାରେ ଥିଲେ, ହେବ ନୀତି ଗୋ, ହେବ ନୀତି। ଶୁଣିଛ, ଶୁଣିଛ ହରି ପୁରାଣ ରୀତି। ଶୁଣିଛ, ଶୁଣିଛ ହରି ପୁରାଣ ରୀତି। ଏ ବନି, ତାଙ୍କର ଆର୍ ମୋର୍ ତ ଯୁଗେ ଯୁଗେ ଭାବ ଅଛେ। ଆଏ, ତାଙ୍କର ଔରସରୁ ମୁଇଁ ଯୁଡ଼େ ପୁତ୍ର ପାଇଥିଲି। ମୁଇଁ ବନ୍ଧ୍ୟା ହେଲେ କେନ୍ତା କରି ହେଲି, କି ମୁଇଁ ବିଟପି କେନ୍ତା କରି ହେଲେ ହେଲି? ତମର ଆର୍ ମୋର୍ ତ ଯୁଗେ ଯୁଗେ ଭାବ। ହଁ, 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 ହଁ। ଏ ନନୀ, ତେଣୁ କରି ଲୋ ବନି, ତେଣୁ ବନ୍ଧ୍ୟା ବି, ଏ ନନୀ, ତେଣୁ ବନ୍ଧ୍ୟା କି ବିଟପି ଗୋ। ତେଣୁ ବନ୍ଧ୍ୟା କି ବିଟପି ନୁହଇ ହେ ଶ୍ରୀପତି ବା ନୁହଇ ହେ ଯଦୁପତି। ତେଣୁ ବନ୍ଧ୍ୟା କି ବିଟପି ନୁହଇ ହେ ଶ୍ରୀପତି ବା ନୁହଇ ହେ ଯଦୁପତି। ଏ ବିପିନ ବଲେ ମନରୁ, ଏ ବିପିନ ବଲେ ମନରୁ, ତୁଟାଅ ଭ୍ରାନ୍ତି ଗୋ, ତୁଟାଅ ଭ୍ରାନ୍ତି। ଶୁଣିଯ, ଶୁଣିଯ ହରି ପୁରାଣ ରୀତି। ଶୁଣିଯ, ଶୁଣିଯ ହରି ପୁରାଣ ରୀତି। ଏ ବାବୁ ଫେର୍ କେତେ ଦିନର କେନ୍ତା କଥାଟେ ପଚାରେ କହିଦେଲା। ହେଲେ ବାବୁର ଯ କହିବ ତାକର ଘରକେ ଫିରି ଯିବେ ଲୋ ବନି। ମାଇଁ ଗୋ। ବାବୁ ଗୋ। ମୁଇଁ ନାଇଁ ଫିରେ ମୋର ଧନ। ତୁମର ଆମର କେତେ ଭାବ ଯେ ତମେ ଦେଖୁଛ? ହଁ। ତମେ ଜାନିଛ? ହଁ। ଆର୍ ମତେ କେନ୍ତା ଫିରେଇ ଦେସ ଗୋ ମୋର୍ ଧନ? ଆଗୋ ଏ ମାଇ, କାଁଯେ ଶୁନୁଛ ନାଇଁ, ଘାଏ ଆସ ତ ଗୋ। ଆରୁ ନାଇଁ ବଞ୍ଚି ପାରେ ମୁଇଁ। ସତେ ଯେ ହେଲେ ବଲବା। ଘାଏ ଉଠ ତ ଗୋ, ଆରୁ ନାଇଁ ବଞ୍ଚି ପାରେ ମୁଇଁ। ବାବୁରେ, ଆଗୋ ତୁମର ବିନା ହୋଏ ଗୋ ସୁନା ମୋର୍ ମନ ଲାଗେ ବାଇଁ ବାଇଁ। ଆଗୋ ତୁମର ବିନା ହୋଏ ଗୋ ସୁନା ମୋର୍ ମନ ଲାଗେ ବାଇଁ ବାଇଁ। ଏ ମାଇ, କାଏଁ ଯେ ଶୁନୁଛୁ ନାଇଁ? ଘାଏ ଉଠ ତ ଗୋ, ଇ ମୋର୍ ଘର୍ ବୁଡ଼ି ଆଁଠେ ପାନି। ଏ ମାଇ, କାଏଁ ଯେ ଶୁନୁଛୁ ନାଇଁ? ଘାଏ ଉଠ ତ ଗୋ, ଆରୁ ନାଇଁ ବଞ୍ଚି ପାରେ ମୁଇଁ। ଆଗୋ ଯାଇଥିଲ ଯମୁନା ଧନରେ, ଆର୍ ତୋତେ ଦେଖିଥିଲି ମୁଇଁ। ଆଗୋ ଯାଇଥିଲ ଯମୁନା ଧନରେ, ତୋତେ ଦେଖିଥିଲି ମୁଇଁ। ଫିରଲା ବେଲକେ ଗୁନଗୁନା ହେ ଡାକୁଥିଲି ମାଇ ମାଇ। ଆଗୋ ଯାଇଥିଲ ଯମୁନା ଧନରେ, ତୋତେ ଦେଖିଥିଲି ମୁଇଁ। ଫିରଲା ବେଲକେ ଗୁଲଗୁଲା ହେ ଡାକୁଥିଲି ମାଇ ମାଇ। ଆଗୋ ଏତେ ତମକୁ ଭଲ ପାଉଛେଁ ମାଇ ଗୋ। ଆଗୋ ଏତେ ତମକୁ ଭଲ ପାଉଛେଁ ମାଇ।